ຄລິບນີ້ວັນທີ 13 ເມສາຍົນ ປີ 69. ມື້ນີ້ໄດ້ທຳການເອົາແຜງໂຊລາເຊວມາຕິດຕັ້ງບົນໂຄງສ້າງລຽບຮ້ອຍ. ແຜງເປັນແຜງ 600 ວັດ ໂມໂນຮາຟເຊວຂອງຍີ່ຫໍ້ແຮນດູໂຣ ວາງບົນໂຄງສ້າງ ຍຶດດ້ວຍເຫຼັກສາກ ນີ້ຍຶດດ້ວຍເຫຼັກສາກ ຍິງໃສ່ແຜງແລ້ວກໍຍິງໃສ່ເຫຼັກ ຍຶດດ້ວຍເຫຼັກສາກ ຍຶດສີ່ມຸມ ໜຶ່ງ ສອງ ສາມ ສີ່ ບົນລ່າງ ແລ້ວກໍຍຶດຊ່ວງກາງນຳອີກສອງຕົວ ເປັນຍຶດທັງໝົດຫົກຕົວ ແຕ່ລະແຜງ. ແຜງຂອບນີ້ຊິເຈັດຕົວນຳ ເພາະວ່າມີຄານ ຫຼືວ່າແປຕົວກາງສອງຕົວ ກໍຍຶດໃສ່ນີ້ນຳ. ແຜງເປັນແຜງ 600 ວັດ ໂມໂນຮາຟເຊວ ຂອງຍີ່ຫໍ້ແຮນດູໂຣ ໂວນຮ້ອຍຢູ່ 53.40 ໂວນ ຊັອດເຊີກິດຢູ່ 13.77 ແອມ ໂວນໃຊ້ງານຢູ່ 45.95 ໂວນ ກະແສໃຊ້ງານເຕັມທີ່ຢູ່ທີ່ 13.06 ແອມ ເປັນໂມໂນຮາຟເຊວ. ໂຄງສ້າງວາງແຜງກໍໃຊ້ເຫຼັກ 3 ຄູນ 3 ເປັນເສົາ ຈຳນວນໜຶ່ງເສັ້ນ ແລ້ວກໍເຫຼັກ 3 ຄູນ 1.5 ນີ້ເປັນແປຮັບມັນ ແລ້ວກໍເປັນຕົວຈັນທັນຮອງຮັບແປ ແລ້ວກໍຍຶດຂາມັນນຳ ແລ້ວກໍມີເຫຼັກ 2 ຄູນນິ້ວ ຍຶດທະແຍງມຸມ ເພື່ອບໍ່ໃຫ້ໂຄງສ້າງມັນໂຍກ. ສ່ວນແປທີ່ຮັບແຜງຕົວກາງນີ້ເປັນລາງອາລູມີນຽມ ລາງອາລູມີນຽມ ເອົາມາໃຊ້ໃຫ້ມັນເບິດຊື່ໆ. ຖ້າເຮົາບໍ່ມີລາງຕົວນີ້ ເຮົາກໍໃຊ້ເປັນເຫຼັກວາງຕົງກາງອີກເສັ້ນໜຶ່ງກໍໄດ້ ເພື່ອບໍ່ໃຫ້ແຜງມັນແອ່ນ ເພາະວ່າແຜງມັນຍາວຢູ່ 228 ເຊັນ ກວ້າງຢູ່ 113.5 ເຊັນ. ຊ່ວງກາງລະຫວ່າງແຜງກໍເວັ້ນຢູ່ປະມານ 9 ເຊັນກວ່າ ເກືອບ 10 ເຊັນ ເພື່ອເປັນຊ່ອງວ່າງໃຫ້ລົມຜ່ານໄດ້ ບໍ່ໃຫ້ແຜງໂດນອຸ້ມເວລາລົມມາແຮງໆ. ຕົວນີ້ປະມານ 9 ເຊັນ ເກືອບ 10 ເຊັນ ຕົວນີ້ກໍ 9 ເຊັນກວ່າຄືກັນ ຕົວນີ້ 9 ເຊັນກວ່າຄືກັນ. ມື້ນີ້ເຊື່ອມຕີນໃສ່ກັບແຜ່ນເພດລຽບຮ້ອຍ ທາສີສີດພົ່ນສີລຽບຮ້ອຍ ທຸກເສົາ. ໂອເຄ ປະມານນີ້.